ຈາກບ້ານເກີດເມືອງນອນຕົວເອງໄປ ກໍເພື່ອໄປຫາເງິນຫາຄຳ ເພື່ອມາສ້າງຊີວິດເປັນຢູ່ ຊີວິດການເປັນຢູ່ຂອງຕົວເອງກັບຄອບຄົວ ຫຼື ຍາດຕິພີ່ນ້ອງຢູ່ຝັ່ງລາວເນາະ. ແຕ່ວ່າໄປແລ້ວກໍເຫດທີ່ມັນບໍ່ຄາດຄິດກໍເກີດຂຶ້ນເນາະ ກໍເລີຍເຮັດໃຫ້ເພິ່ນນີ້ເສຍຊີວິດຢູ່ທາງນັ້ນກໍສອງຄົນ. ເອົາຜູ້ດຽວ ບໍ່ເອົາສອງເດ້. ເອີ ນ້ອງກໍເລືອກ ອ້າຍໃຫ້ມີສິດເລືອກເລີຍ. ດຽວອ້າຍໃຫ້ນ້ອງເລືອກເລີຍ ມັກຜູ້ໃດເອົາຜູ້ນັ້ນເລີຍເດີ. ປັບໝາກຊາວ ສະພານ ຂົວເນາະ ຂົວມັນພັງໄປເນາະ. ນ້ອງ ທີ່ຈິງນ້ອງຄຳແກ້ວກໍບໍ່ຄ່ອຍໄດ້ຢູ່ບ້ານ. ແມ່ນ. ເພິ່ນກະໄປ ເອື້ອຍຫັ້ນໄປຢູ່ບ້ານສາມີຮຽບຮ້ອຍ. ໄດ້ມາຄັ້ງໜຶ່ງ ຊາບຊຶ້ງຢູ່ໃນດວງໃຈ ດິນແດນທີ່ງາມວິໄລ ໃຜໄດ້ໄປເປັນຕາສະອອນ ມາເຫັນຂ້າງໜຶ່ງ ສຸນຄະໜຶ່ງ ເປັນເລື່ອງລາວ ເລື່ອງສະແດງກັນເອງ. ໄປພີ່ນ້ອງ ຈວດບາດນີ້ ເສັ້ນທາງຂອງພວກເຮົາ. ຈວດ ຈວດຈັ່ງໃດເດີ ຈວດ ຈວດ ຈວດ. ເບຈັກກະປ໋ອງຢູ່ທາງໃນພຸ້ນ. ໂອ້ຍ ເບເຢັນໆ ອອກມາຈິງໆ ສຽວ ໄປກິນທີ່ຮ້ານປີ້ງແບ້ພຸ້ນເນາະ. ນັ່ງເຮືອກໍນັ່ງດຸເນາະ. ຍັງສຽວຢູ່. ເປັນບັນຍາກາດພີ່ນ້ອງ ຄັກແຮງເລີຍຈຸດນີ້. ຢ່າພາລົ້ມກໍພໍແລ້ວ. ສວຍງາມຂະໜາດເລີຍພີ່ນ້ອງເອີຍ ສຸດຍອດ. ລະດູຝົນລະດູນີ້ຫາກະມາເນາະ. ແມ່ນ ປີກາຍນີ້ຂ້ອຍມານ້ຳຖ້ວມໃນຂີ່ເຮືອ. ມີດ່ານອີກດ່ານໜຶ່ງ. ດ່ານເຂົາຍ່າງງົວໄປກິນເຂົ້າເຂົາ. ແມ່ນ ອັນນີ້ມັນເປັນນາເດ້. ງົວເຂົາລ້ຽງຢູ່ໃນນີ້ບໍ? ງົວຄວາຍຢູ່ຝັ່ງນັ້ນຝັ່ງນີ້ ຢູ່ນອກນານະ. ອໍ ຢູ່ນອກນາ. ໄປກິນກ່ອນ ຂັບໄປເລີຍພີ່ ດຽວຜົມຈັດການເອງ. ພາກເໜືອຂອງໄທກໍມີຢ່າງນີ້. ທີຫຼັງຕ້ອງທຳຕົວຢ່າງເงี้ຍ ຂາຕ້ອງຕຶງອະ. ຖ້າຂາງອມັນຈະ ໂອ້ຍ ຄືຂາສັ່ນເລີຍພຸ້ນຈິງ. ພີ່ແນ່ ຈັບມືຂ້ອຍນີ້ແໜ້ນເລີຍ. ໄປພີ່ນ້ອງ ບາດນີ້ດຽວເຈີກັນຢູ່ບ້ານນາຮີເລີຍພີ່ນ້ອງເອີຍ. ລະວັງໜ້ອຍນະ ໄປຕາມທາງລົດໄຖ. ລະວັງ ລະວັງໜ້ອຍເດີ ລະວັງ ມືມັນຈຶດ. ເສັ້ນທາງເຂົ້າໄປຫາຊ້າງເຜືອກ ເຈີບໍ່ເນາະ? ມີບໍ່? ແຕ່ຊ້າງເຜືອກ ມີແຕ່ຄວາຍດອນນັ້ນແຫຼະ. ແມ່ນແຕ່ຊ້າງເຜືອກບໍ່? ບັນຍາກາດສຸດຊິວ ແລ້ວກໍ ໂອ້ ສຸດຍອດເລີຍພີ່ນ້ອງ ກັບບັນຍາກາດທີ່ຂຽວຊະອຸ່ມໃນຊ່ວງຍາມຝົນ. ໂອ້ ກະດົນແລ້ວນະ ບໍ່ໄດ້ມາພີ່ນ້ອງເອີຍ ຕັ້ງແຕ່ໜ້າຝົນປີທີ່ແລ້ວ. ເອີ ບາງຄົນເຂົາບໍ່ຢາກເຂົ້າໜ້າຝົນ. ທາງເຂົ້າໝູ່ບ້ານ ທາງເຂົ້າໝູ່ບ້ານ ລຳບາກ. ຄລາສສິກບໍ່? ຕຸບໆຕັບໆ. ນີ້ຄືບ້ານນາ ຮີ. ໂອ້ ສະແດງວ່ານ້ຳຖ້ວມແມ່ນບໍ່ເສຍ? ນ້ຳຖ້ວມ ນ້ຳຖ້ວມເມື່ອກີ້ເນາະ. ນ້ຳມາກັບລົດ ມາບໍ່ໄດ້. ສ້າງນີ້ ນ້ຳ ບໍ່ ນ້ຳສ້າງເປື້ອນເບິດເລີຍ. ແຕ່ນ້ຳໜ້າຈະໃສຢູ່. ໃສຢູ່ຕິ ຂຸ້ນແທ້ພຸ້ນນະ. ຂຸ້ນແລ້ວ ມັນຖ້ວມເບິດແລ້ວ. ຂຸ້ນລະ. ເອີ ຖ້ວມເບິດແລ້ວ. ບ້ານນາຮີ ບ້ານນາຮີ ຮອດແລ້ວ ຮອດແລ້ວ ຮອດແລ້ວຈ້າ. ເອົາ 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 ອາຍ ຮອດແລ້ວ ເຖິງແລ້ວ ເຖິງແລ້ວ ບ້ານນາຮີພີ່ນ້ອງ. ໂອ້ ພີ່ແຄດ ໜ້າຈະຂຸ້ນອີ່ຫຼີເດ້. ໂອ້ ເຂົ້າເຂົາເຈົ້າຄືສູງແທ້. ປາດໂທ້ ເຂົ້າ ແນວພັນຫຍັງເນາະ ຄືສູງຄັກແທ້. ດຽວເຮົາໄປເລາະເບິ່ງໃນບ້ານພີ່ນ້ອງ. ດຽວລໍພີ່ອາແນ່ກ່ອນ ໜ້າຈະຊົມບັນຍາກາດ ເພາະວ່າມາຄັ້ງແລກເດ້. ແຕ່ວ່າເສັ້ນທາງເຂົ້າມານີ້ຕິ ໜ້າຊີດເລີຍ. ເອີ ຕ້ອງ ງຢືນ. ໂອ້ໂຫ ພີ່ອັນແນ່ນີ້ແບບ ຕ້ອງຢືນຈັ່ງຊີ້ກໍເລີຍກໍໄດ້ນີ້. ຂາ ເບິ່ງເພິ່ນ ຂາຈົນສັ່ນ ມືນີ້ກໍກຳແໜ້ນເລີຍອະ. ຖ້າຢູ່ຈັ່ງຊີ້ມັນກໍຊິໄປຂະເຫຍົ່າເຮືອ. ແມ່ນ. ຂາຕ້ອງຕຶງ. ລືມບອກແລ້ວ. ຕຶງສອງຟາກແລ້ວກໍຈົບ. ຂາຕຶງແລ້ວກໍບໍ່ຢ້ານແລ້ວ ມັນຄອນໂທຣນໄດ້. ເອົາເບິ່ງບັນຍາກາດພີ່ນ້ອງ ດຽວລໍຖ້າພີ່ອັນແນ່ມາ ກັບບັນຍາກາດໝູ່ບ້ານນາຮີ ໝູ່ບ້ານກາງຂຸນເຂົາ ແຕ່ວ່າມີພູເຂົາອ້ອມຮອບເລີຍ. ໂວ້ ປາດໂຕ ອ້າວ ຢ່າຟ້າວປົບ ແລ່ນໄປໃສ? ປົບໄປໃສບາດນີ້? ເອົ້າ ໄປຖ່າຍຢູ່ຫວາ? ແມ່ນຫຍັງມາຕະຫຼອດຢູ່ກໍປົບກັນ. ແລ່ນໜີແປະໜີເບິດ ເດັກນ້ອຍບ້ານນີ້. ມາທຳໄມ? ອ້າວ ພໍ່ມາຫາລູກແລ້ວ. ອໍ ນີ້ພໍ່ມາແລ້ວ ນີ້ໆໆ ພໍ່ແຂກມາແລ້ວນີ້. ມາ ມີຂະໜົມໃຫ້ກິນໄດ໋ນີ້. ຫວນ ເຂົ້າຫ້ອງນ້ຳກໍມີ. ໂອ້ຍ ຊ້ຳບໍ່ເຄີຍເຫັນໜ້າກັນເນາະ. ເອົາເກີບໃຜນີ້ ມາເອົາເດີ. ເກີບໃຜ? ຫາ ເກີບໃຜ? ເກີບໃຜ ມາເອົາ ເກີບໃຜ? ຫາ ເກີບໃຜ? ວ້າຍ ໂອ້ ນີ້ຄືບັນຍາກາດຢູ່ໝູ່ບ້ານນາຮີ. ໂອ້ຍ ບໍ່ຈື່ບໍ່ນີ້ ພໍ່ມານີ້ ເຫັນບໍ່ນີ້? ຫາອີ່ພໍ່ເລັວ ຫາອີ່ພໍ່ເລັວ ຫາອີ່ພໍ່. ໂອ້ຍ ມາລັກໄຂ່ຢູ່ພີ້ເນາະ. ເອົາ ບັນຍາກາດພີ່ນ້ອງ ໂດຍ ເພິ່ນໄປເຮັດງານແລ້ວເສຍຊີວິດບໍ່? ເປັນຫຍັງຮູ້ບໍ່? ໄປຫາເງິນ ລົງໄປຫາປາ ດຳນ້ຳເຂົ້າໄປແລ້ວມັນຂຶ້ນບໍ່ໄດ້ ມັນ ອໍ ມັນດູດເຂົ້າທໍ່ເລີຍ ລົງ ມັນຂຶ້ນບໍ່ທັນ. ບໍ່ແມ່ນທໍ່ ເປັນຫ້ວຍບໍ່? ເປັນແມ່ນ້ຳ ເປັນຫ້ວຍ ລົງສະລາມກະເຕີ ອໍ ປົກເຄັ່ງ. ໄປເຮັດວຽກຢູ່ປະເທດໄທ. ມື້ອື່ນບໍ່ເອົາມານະ? ຍັງມຸງຢູ່ນັ້ນລະ ມັນດຳເຂົ້າໄປແລ້ວຂຶ້ນບໍ່ໄດ້. ອໍ ຕາຍເລີຍ ໄປເສຍຊີວິດຢູ່ພຸ້ນເນາະ. ໂອ້ ເຮືອນຫຼັງນີ້ແມ່ນບໍ່? ອໍ ຊິປົບເຮັດຫຍັງ? ປົບເຮັດຫຍັງ? ຮະ? ໄດ້ ໄດ້ ດຽວຜົມພາເຂົ້າ. ບໍ່ເປັນຫຍັງເວີຍ ມາ ໄປທາງໃດນີ້? ເອົາຫ້າມມະເກືອເປັດ. ໂອ້ ຍາດເພິ່ນ ບ່ອນນີ້ບໍ່ວ່າອັນຍາດເສຍໃດ໋. ເພິ່ນເສຍຈັກມື້ລະ? ແຕ່ວານນີ້ບໍ? ແຕ່ມື້ຄືນນີ້ ແລ້ວຕຽມເອົາສົບມາຫວາ? ເອົາມາແຕ່ໄທພຸ້ນ. ເພິ່ນເປັນຫຍັງ? ລົງດຳປາຢູ່ພຸ້ນ. ເພິ່ນໄປເຮັດງານດົນລະ? ໂອ້ ຫາກໍໄດ້ເດືອນສອງເດືອນ. ໄປມາ ໄປມາ. ອໍ ແບບໄປລະມາ ລະໄປງວດນີ້ລະຫາກໍໄດ້ເດືອນດຽວ. ໄດ້ປະມານສອງ ປະມານສອງເດືອນ. ມາຕໍ່ບັດກັບ ຈາກບ້ານເກີດເມືອງນອນຕົວເອງໄປ ກໍເພື່ອໄປຫາເງິນຫາຄຳ ເພື່ອມາສ້າງຊີວິດເປັນຢູ່ ຊີວິດການເປັນຢູ່ຂອງຕົວເອງກັບຄອບຄົວ ຫຼື ຍາດຕິພີ່ນ້ອງຢູ່ຝັ່ງລາວເນາະ. ແຕ່ວ່າໄປແລ້ວກໍເຫດທີ່ມັນບໍ່ຄາດຄິດກໍເກີດຂຶ້ນເນາະ ກໍເລີຍເຮັດໃຫ້ເພິ່ນນີ້ເສຍຊີວິດຢູ່ທາງນັ້ນ. ກໍຊິປະມານນີ້ເນາະພີ່ນ້ອງເນາະ ກໍສະແດງຄວາມເສຍໃຈນຳຄອບຄົວເພິ່ນຫຼາຍໆ. ໂອ້ ປົກກະຕິຄັນຮູ້ແຕ່ເນີນໆນີ້ ເຮົາສາມາດປະສານໄດ້ເດ້ ເຮົາສາມາດປະສານ ເລີ່ມມາແລ້ວບໍ່ນະ? ເຮົາສາມາດປະສານ ຄືຄັນວ່າເຮົາຮູ້ຕັ້ງແຕ່ເບື້ອງຕົ້ນນີ້ ເຮົາໂພສນີ້ ບໍ່ອຶດນະ ຄົນໄທເພິ່ນຊ່ອຍຢູ່ແລ້ວ. ຄັນອອກເພຈເຮົານະ ຊິມີຢູ່ດອກຄົນ. ໂອ້ ຈົນມາຮອດພີ້ພີ່ນ້ອງ ລະຈັ່ງຮູ້ວ່າມີຍາດຕິພີ່ນ້ອງ ພີ່ນ້ອງບ້ານນາຮີເສຍຊີວິດຢູ່ປະເທດໄທເນາະ. ແຕ່ກໍຄ່າໃຊ້ຈ່າຍ 20,000 ນີ້ໜັກສົມຄວນເລີຍ ສຳລັບຄົນຮາກຫຍ້າຢູ່ນາຮີນີ້ ຖືວ່າ ໂອ້ ເພື່ອຊິໄດ້ເງິນສ່ຳນີ້ພີ່ນ້ອງເອີຍ. ມາລາວອີກນີ້ເນາະ ມາລາວນີ້ຄືຈ້າງອີກແມ່ນບໍ່? ໂອ້ ເປັນກຳລັງໃຈໃຫ້ເພິ່ນພີ່ນ້ອງເອີຍ. ກະສະແດງຄວາມເສຍໃຈກັບຍາດຕິພີ່ນ້ອງພຸ້ນເນາະ ກະເປັນເຫດທີ່ ເຫດສຸດວິໄສ ເຫດທີ່ບໍ່ມີໃຜຢາກໃຫ້ເກີດລະ ແຕ່ໃນເມື່ອມັນເກີດແລ້ວກໍຕ້ອງຍອມຮັບ ຍອມຮັບຄວາມເປັນຈິງໃຫ້ໄດ້ເນາະພີ່ນ້ອງເນາະ. ດຽວເຮົາຕາມຫາທີມງານເຮົາກ່ອນພີ່ນ້ອງ ວ່າເພິ່ນຢູ່ຈຸດໃດແຈໃດ. ບັນຍາກາດບ້ານເຮືອນພີ່ນ້ອງຊາວບ້ານນາຮີເນາະ ໃນເມື່ອກ່ອນນີ້ຄືມັນຊິດັ້ງເດີມໄປຊີ້ ແຕ່ຕອນນີ້ນີ້ກະຊິເລີ່ມມີເຮືອນເວລາ ເຮືອນກໍ່ ເຮືອນຫຍັງເບິດແລ້ວຊ່ວງນີ້. ສຳບາຍດີ ເຮີ້ຍ ຮັລໂຫຼ. ໂອ້ ເຫັນບໍ່ ບ້ານເຮືອນຖືວ່າຍັງແບບຄລາສສິກດັ້ງເດີມຂະໜາດເລີຍພີ່ນ້ອງ. ແຕ່ວ່າບ້ານນີ້ນີ້ ເຮືອນແຕ່ລະຫຼັງນີ້ເປັນຫຼັງໃຫຍ່ເບິດເນາະ ເຊິ່ງວ່າຢູ່ນີ້ນີ້ເປັນຊົນເຜົ່າກະເລິງ ເປັນຊົນເຜົ່າກະເລິງ. ໂອ້ ເບິ່ງໄປເບິ່ງ ຮ້ານເພິ່ນຄືຫຼາຍແທ້ ປາດໂທ້ ມາເບິ່ງດູພີ່ນ້ອງ. ໂອ້ ຄືຫຼາຍແທ້ໂຕຮ້ານນີ້ ໄດ້ຮ້ານຫຼາຍແທ້. ພີ້ ໂຕງົວໂຕຄວາຍອີກ ຄັກໆໆໆ. ບັນຍາກາດບ້ານນາຮີຍາມແລງພີ່ນ້ອງ. ເຄີຍຊື້ກິນຢູ່ເດ້ພີ່ນ້ອງເອີຍ ໂຕຮ້ານ. ກະເພິ່ນກະຊິມີເລົ້າເຂົ້າໂຮງສີເນາະຢູ່ນີ້ ແລ້ວກະມີຄອກໝູ ມີຄອກໝູ ຄອກເປັດ ຄອກໄກ່. ດຽວເຮົາຕາມຫາທີມງານເຮົາກ່ອນພີ່ນ້ອງ ຕາມຫາທີມງານເຮົາກ່ອນ ບໍ່ຮູ້ໄປຮອດໃສລະ. ເປັນໃດເອີຍ ດີແລ້ວບໍ່ ອັນພະຍາດນະ? ດີແລ້ວເນາະ ຜົວດີແລ້ວເນາະ. ດີລະ ດຽວອ້າຍເລາະເບິ່ງກ່ອນ. ໂອ້ ບໍ່ເມືອເອງເນາະ ດຽວໄລ່ເອົາ. ນີ້ຄອກຄວາຍເພິ່ນ ເບິ່ງນີ້ພີ່ນ້ອງ ຄອກຄວາຍເພິ່ນກະຈະຢູ່ໃກ້ໆກັບເຮືອນເພິ່ນເລີຍນີ້ເນາະ. ເດ້ ນີ້ຄືຄອກຄວາຍ. ເຮົາເລາະເບິ່ງທາງນີ້ອີກ ຄອກງົວຄອກຄວາຍເພິ່ນກະຊິປະມານນີ້. ນີ້ ໂອ້ຍ ບັນຍາກາດດີແຮງ ສຸດຍອດເລີຍ ບ້ານນາຮີ ເຊິ່ງເປັນບ້ານທີ່ຢູ່ກາງພູຜາພູເຂົາເລີຍ. ສຳບາຍດີ ພີ່ນ້ອງບ້ານນາຮີ. ໂອ້ຍ ດົນລະບໍ່ໄດ້ມາເຫັນໜ້າພໍ້ຕາ ບໍ່ແມ່ນທຳມະດາເດ້ພີ່ນ້ອງ. ເພື່ອຊິໄດ້ເຂົ້າມາບ້ານນີ້ນີ້ ຄັນບໍ່ໃຈສູ້ອີ່ຫຼີນີ້ ເຂົ້າມາບໍ່ໄດ້ເຖິງເດ້ເນາະ. ຄັນຊິເວົ້າ ມີຜູ້ສາວກໍຮັກແທ້ແພ້ເສັ້ນທາງພຸ້ນແຫຼ້ວ. ແພ້ເຂົາຕັ້ງແຕ່ເສັ້ນທາງເຂົ້າບ້ານນ້ອງແລ້ວ ວ່າຊັ້ນ ຜູ້ບ່າວຜູ້ສາວກໍໄດ້. ກໍເປັນຮ້ານຂາຍເຄື່ອງພີ່ນ້ອງ ກະບ່າວຕຽງກໍເຄີຍທ່ຽວມາ. ອັນນີ້ຮ້ານສາວຈ້ອຍ ອັນນີ້ເປັນຮ້ານສາວຈ້ອຍ. ໂອ້ ເພິ່ນມ້າງລະເຮືອນເພິ່ນ ປ້າ ເພິ່ນມ້າງລະ ເພິ່ນມ້າງລຽບຮ້ອຍ. ເບິ່ງເລົ້າເຂົ້າ ເບິ່ງອີ່ຫຍັງນີ້ ໂອ້ຍ ຄັກແຮງ. ເບິ່ງດູພີ່ນ້ອງ ບ້ານເຮືອນ ຄັກໆໆ ຄັກຫຼາຍ. ກະເລົ້າເຂົ້າ. ໂອ້ ບໍ່ເຫັນບໍ່ຜູ້ບ່າວໄທມານີ້ນ້ອງຈ້ອຍ? ບໍ່ເຫັນຊ້ຳ. ແລ້ວບ່າວໄທກໍຕາບໍ່ເຖິງແລ້ວພີ່ນ້ອງເອີຍ. ບໍ່ແມ່ນບ່າວໄທດອກ ຜູ້ເຖົ້າໄທ. ໂອ້ ເຮັດຫຍັງກິນມື້ນີ້ນ້ອງ? ຫຸງເຂົ້າ. ຫຸງເຂົ້າ. ຫຸງເຜື່ອອ້າຍຢູ່ບໍ່? ເຜື່ອແລ້ວ. ໂອ້ຍ ເຮັດຄືຮູ້ນີ້ວ່າເຜື່ອແລ້ວ. ມ້າງເບິດແລ້ວເນາະ ເຮືອນນີ້ເນາະ. ມ້າງແລ້ວ. ບໍ່ມີເຮືອນຢູ່ແລ້ວ ບາດນີ້ ຫາຜູ້ບ່າວມາປຸກຊ່ອຍບໍ່ເນາະ? ຫາຢູ່ໃສເນາະ? ມີ ດຽວອ້າຍມາແນະນຳໃຫ້ ຜູ້ບ່າວສອງຄົນ. ແມ່ນຜູ້ບ່າວ ມີຜູ້ບ່າວມາຈາກກຸງເທບພຸ້ນນະ. ຫາມາພາຄົນ ຊິເອົາມາຝາກເດີ ເອົາມາຝາກຈັກຄົນຈັກໃດ? ເອົາມາຝາກສອງຄົນ. ເອົາຜູ້ດຽວ ບໍ່ເອົາສອງເດ້. ນ້ອງກໍເລືອກ ອ້າຍໃຫ້ມີສິດເລືອກເລີຍ. ດຽວອ້າຍໃຫ້ນ້ອງເລືອກເລີຍ ມັກຜູ້ໃດເອົາຜູ້ນັ້ນເລີຍເດີ. ປັບໝາກຊາວ ແມ່ນຫຍັງ ມັນຄືສຽບຍາກແທ້ນ້ອງ? ຮະ? ໂອ້ຍ ເອົາ ມື້ແລງກິນເຂົ້າບ້ານສາວຈ້ອຍ ມື້ແລງລາວຫຸງເຂົ້າ ໜ້າຈະເຜື່ອເຮົາແລ້ວແຫຼະ. ໜ້າຈະເພື່ອເຮົາແຫຼະເນາະ. ໂອ້ ມ້າງຮຽບຮ້ອຍແລ້ວເນາະນ້ອງເນາະ ເຮືອນນ້ອງເນາະ. ໂອ້ ຍັງເຫຼືອແຕ່ເຮືອນຄົວ. ເຮັດເປັນເຮືອນເວລາແມ່ນບໍ່ບັດນີ້? ແມ່ນ ມຸງກະເບື້ອງບັດນີ້. ໂອ້ ສຸດຍອດ ສຸດຍອດ. ດຽວໄປຕາມຫາທີມງານ ໄປຕາມຫາຜູ້ບ່າວກ່ອນເດີ. ດຽວຊິນຳຜູ້ບ່າວມາຫາເດີ. ເດ້ ສາເພິ່ນຈອດລົດໄວ້ນີ້ ຄືບໍ່ທັກບໍ່ທາຍແດ່? ບໍ່ໄດ້ລົງມາເບິ່ງ. ໂອ້ຍ ນຳຜູ້ສາວກໍໄດ້. ປັບ 10 ເລີຍ ເນາະ. ດຽວອ້າຍໄປນຳຫາ ແລ້ວຊິພາມາຫຼິ້ນນຳ. ມັນເຫິງໆ ຈັ່ງໄດ້ມານຸ່ມມິ. ໂພໄປເສີຍມື້ນີ້ ອີໂພໄປເສີຍ ອີໂພໄປເສີຍລະ? ບໍ່ເຫັນບໍ່ໃນຕະຫຼາດນະ. ເສີຍ ບໍ່ມີ. ເພິ່ນອອກໄປເອົາຢານາງ. ເອີ ດຽວໄປເລາະເບິ່ງທີມງານກ່ອນມິ. ແລ້ວກໍໄປກາບພະທາດຈັກໜ້ອຍໜຶ່ງກ່ອນ. ດຽວເລາະຂຶ້ນໄປເບິ່ງທາງພີ້ຈັກໜ້ອຍໜຶ່ງ ເບິ່ງ ຮະ ບໍ່ແມ່ນ. ສະບາຍດີພີ່ນ້ອງປ້ອງປາຍ ພີ່ນ້ອງບ້ານນາຮີ ເບິດທຸກຄົນ ຫາກະໄດ້ມາອີກ. ຂາຍເຫຼົ້າບໍ່? ຮະ ບໍ່ມີຕິເຫຼົ້າ? ແມ່ນຫຍັງຊະອັນນະ? ນ້ຳ. ເອີ ໂອ້ ຢູ່ຈັກຄົນນີ້ເຮືອນນີ້? ສີ່ຄົນ. ຜູ້ໃດແດ່? ລູກ ຜົວ. ເອົ້າ ຜົວເດ້ຊະ? ເອົ້າ ໂສດຕິ? ໂສດ. ເວົ້າຄວາມຈິງ. ແທ້. ວ້າຍ ຄັນເປັນອັນນີ້ມາລົມກັບອ້າຍກ່ອນ ອ້າຍຊິຫາຜູ້ບ່າວໃຫ້. ອ້າຍເອົາຢູ່ບໍ່ຜູ້ບ່າວໄທອະ? ເອົາ ເຂົາເອົາໃຫ້. ມີນີ້ ມີແທ້ ມາສອງຄົນພຸ້ນ ສອງຜູ້ບ່າວພຸ້ນໃດ໋. ແຕ່ກ່ອນນ້ອງກໍຢູ່ນີ້ຫວາ? ແມ່ນ. ອ້າຍຄືບໍ່ຄ່ອຍໄດ້ເຫັນເຈົ້າຊັ້ນນະ? ຢູ່ນີ້ແຫຼະ. ຢູ່ນີ້ແທ້ນີ້? ແມ່ນ. ເຈົ້າກໍເຫັນອ້າຍມາຖ່າຍຄລິບຢູ່ບໍ່? ເຫັນ. ເຫັນຢູ່ ແຕ່ວ່າຄືບໍ່ແພນກ້ອງມາໃສ່ນ້ອງເລີຍແມ່ນບໍ່? ແມ່ນ. ໂອ້ຍ ຂໍໂທດຫຼາຍໆທີ່ແກ່ງຄ້ອນກາຍໝາກມ່ວງ. ບໍ່ເປັນຫຍັງ. ບັດນີ້ແກ່ງຄ້ອນຖືກໝາກມ່ວງແລ້ວບາດນີ້. ນ້ອງຊື່ອະເລີເກາະ ຊື່ຫຍັງເກາະ? ຊື່ພິມ. ນ້ອງພິມ. ໂອ້ຍ ມານັ່ງລົມກັນກ່ອນໜ້ອຍໜຶ່ງ ມານັ່ງລົມກັບນ້ອງພິມກ່ອນໜ້ອຍ. ນ້ອງພິມອີ່ຫຼີນີ້ເນາະ. ສະບາຍດີ. ໂອ້ ໂດຍ ອີ່ຫຼີຢູ່ພຸ້ນ. ເຮົາລະວ່າ ຈັກໜ້ອຍວ່າໂລກນີ້ມີແຕ່ເຮົາສອງຄົນວ່າ ສາມກໍພໍ. ໂອ້ຍ ໂອ້ ກຳລັງເຮັດຫຍັງອັນນີ້? ບອກຝາ. ເອີ ກຽມເຮັດເຮືອນໃໝ່. ໂອ້ ດຽວອ້າຍຊິຫາຜູ້ບ່າວມາເຮັດເຮືອນຊ່ອຍເດີ. ເວົ້າອີ່ຫຼີ ໂສດອີ່ຫຼີນີ້? ໂດຍ. ເອີ ຄັນເວົ້າແນວນີ້ມີລຸ້ນ ມີລຸ້ນ. ຄັນຜູ້ບ່າວໄທມາສູ່ຂໍແລ້ວ ເອີ້ນອ້າຍໄດ໋ ມາເຮັດມັດແຂນໄດ໋ບັດນີ້ເດີ. ໂດຍ. ຫ້າມຕົວະເດ້. ປ້າບໍ່ແທ້? ແທ້. ໂອເຄຊັ້ນນະ. ຕອນນີ້ຍັງຄາວຽກເຮັດຫຍັງແດ່ນີ້? ມ້ຽນ. ເອົາ ມັນເກັບມ້ຽນອັນນີ້. ໂດຍ. ດຽວຈັກໜ້ອຍອ້າຍມາຫາເດີ. ອ້າຍໄປນຳຫາຜູ້ບ່າວສອງຄົນນັ້ນກ່ອນ. ຜູ້ບ່າວໄທອີ່ຫຼີໃດ໋ ຜູ້ບ່າວສະກົນນະຄອນກັບຜູ້ບ່າວກຸງເທບ. ໂດຍ. ຟັງພາສາໄທຮູ້ເລື່ອງຢູ່ບໍ່? ຮູ້ຢູ່. ຮູ້ຢູ່ເນາະ. ໂດຍ. ບອກລັກໄດ້ຢູ່ເນາະ? ໄດ້. ฉัນรัກເທີບໍ ເທີລັກສັນ ວ່າຊີ້ບໍ? ເອີ ນ້ອງພິມ. ໂດຍ. ນ້ອງພິມ ໂອເຄ ໄວ້ເຈີກັນນ້ອງພິມ. ດຽວອ້າຍໄປຕາມຫາຮັກແທ້ມາໃຫ້ກ່ອນເດີ. ໂດຍ ໂດຍ. ໂດຍ ອ້າຍບໍ່ໂຕະດອກ ອ້າຍຊິມາ ຄະແນນຈະຫຼີອ້າຍກໍພໍ. ໂດຍ ໂດຍ. ໂອເຄເນາະ. ບ້ານນາຮີນີ້ ບ່າວຕຽງເຄີຍມາແຕ່ ໂອ້ 3 ປີທີ່ແລ້ວພີ່ນ້ອງ. ໂອ້ ສະບາຍດີ ສະບາຍດີ. ໂອ້ ຈື່ອ້າຍໄດ້ຢູ່ບໍ່? ໄດ້. ຈື່ອ້າຍໄດ້ຢູ່ບໍ່? ອ້າຍຊື່ຫຍັງ? ນັ້ນ ມານີ້ ມານີ້. ໂອ້ ນີ້ໆ ມີຜູ້ບ່າວມາສອງຄົນເດ້. ບໍ່ແມ່ນຜູ້ບ່າວດອກ ຜູ້ເຖົ້າ. ເອີ ມັກຜູ້ເຖົ້າຢູ່ບໍ່? ມັກຜູ້ເຖົ້າຢູ່ບໍ່? ນັ້ນ ພີ່ແຂກ ມານີ້ກ່ອນ ເຂົາຊອບຜູ້ເຖົ້າ. ເອີ ເຂົາມັກຜູ້ເຖົ້າເດ້ນີ້ ເຂົາມັກຜູ້ເຖົ້າ. ມານີ້ກ່ອນ ລູກຫຼານ. ເອີ ບໍ່ ເອົາແນວນັ້ນບໍ່? ດຽວໄປເລາະເບິ່ງກ່ອນ ພາເພິ່ນໄປກາບພະທາດກ່ອນເດີ. ໂອເຄ ໂອເຄ ໄປ ໄປ ໄປ. ສອງຄົນ ໄດ້ແລ້ວບໍ່? ເກນມາແລ້ວບໍ່? ນ້ອງຄຳແພງບໍ່? ເອີ ຈັກແມ່ນຄຳແພງບໍ່ນີ້? ຄຳນາງ ນ້ອງຄຳນາງ ຄຳນາງຄົນງາມ. ອັນນີ້ຕົວແທນຂອງເອື້ອຍລະ ອັນນີ້ຫາ ນີ້ຄຳນາງຄົນງາມ. ເອີ ຄຳແກ້ວ ຄຳແກ້ວ. ອັນນີ້ຮູ້ຈັກຜູ້ນີ້ບໍ່ ທີ່ມາຢູ່ກັບອ້າຍ? ຮູ້ຈັກ. ໂອ້ຍ ມາຖ່າຍຕັ້ງແຕ່ຕອນນ້ອງຍັງນ້ອຍໆ ຟັນຟືນຢູ່ເນາະ. ແມ່ນ. ຕອນນັ້ນ ອູ້ ໜ້າຮັກເດີ. ເປັນສາວເນາະ. ເປັນສາວແລ້ວ. ຈັກປີແລ້ວເກາະ ນ້ອງຄຳແກ້ວຕອນນີ້? 15. ອໍ 15 ແລ້ວ. ໂອ້ ດຽວພາອ້າຍໆເພິ່ນໄປ ໄປໃສເກາະ? ໄປໄຫວ້ພະ. ໂອ້ ໂອ້ ບັນຍາກາດດີຂະໜາດເລີຍພຸ້ນ. ປາດໂທ້ ນ້ອງຄຳແກ້ວຕອນນີ້ກຳລັງເປັນກະແສຂະໜາດໃດ ກຳລັງດັງທີ່ສຸດແຫຼະໃນຊ່ວງນີ້. ໂອ້ ນ້ອງມີເພຈອີກໃດ ແມ່ນບໍ່? ແໜ ນ້ອງທຳເພຈແລ້ວ. ທຳດົນຍັງ? ໃຊ້ຊື່ວ່າອະໄລ? ຄຳແກ້ວສາວນາຮີ. ນັ້ນ ຮູ້ເບິດນະ ເພາະວ່າຕິດຕາມນ້ອງຢູ່ ຕິດຕາມນ້ອງຢູ່ ນ້ອງຄຳແກ້ວ. ອໍ ອັນນັ້ນເຈົ້າ ບ້ານເຈົ້າເອີ້ນຫຍັງອັນນັ້ນ? ເປັດບໍ່? ບໍ່ແມ່ນຫ່ານຫວາ? ປິດ ປິດ ເອີ ປິດກ້ອງບໍ່? ໄມ່ ປິດຫົວ. ໂອ້ ປິດແດ່ເດີບັກອ້າຍ. ເອີ ໄປໆ ດຽວດົນລະພີ່ນ້ອງທີ່ບໍ່ໄດ້ມາພະທາດເນາະ ດຽວເຮົາໄປພະທາດກ່ອນຈັກເລັກຈັກໜ້ອຍ. ໂອ້ ນ້ອງຄຳແກ້ວ ຄືວ່າຕອນໜຶ່ງອ້າຍມາວ່າບໍ່ຢູ່ບ້ານ. ແມ່ນ ນ້ອງໄປວຽງຈັນແມ່ນບໍ່? ແມ່ນ. ເອີ ບັດນີ້ມາຢູ່ບ້ານເລີຍບໍ່? ບໍ່ ຍັງໄປອີກ. ຍັງຊິໄປເດືອນໃດ? ອາດຈະເດືອນນີ້ແຫຼະ ແຕ່ຍັງບໍ່ທັນໄດ້ໄປ. ເອົາໄວ້ແບບວ່າໃຫ້ມັນຕົກແລ້ງກ່ອນເນາະ. ແມ່ນ. ຕົກແລ້ງກ່ອນ. ເດ້ ພີ່ນ້ອງເອີຍ ບຸນຮອດຍອດເຖິງອີກແລ້ວ ທີ່ເຮົາໄດ້ມາກາບພະທາດເກດແກ້ວ ພະທາດສັກສິດ. ຫົວເທົ່າໃດ? ຫົວຈັກພັນເກາະເພິ່ນ? ຮະ? ຫົວ 10 ພັນໜຶ່ງບໍ່? 10 ພັນ ຜົມກໍເອົາ. ເອົາບໍ່? ດຽວບໍ່ຕຽງຕັດໃຫ້. ບອກເລີຍວ່າ ພີ່ຕ້ອງເດັດດອກໄມ້ຮ່ວມກັບນ້ອງຄຳແພງເດີ. ເກີດມາຊາດໜ້າສັນໃດຈະຄ່ອຍໄດ້ເປັນເນື້ອຄູ່ກັນ. ດູເວລາເຂົາຂຶ້ນຍັງໄງ ຂຶ້ນພະທາດ ດູ. ນີ້ຄືພະທາດເກດແກ້ວຂອງຈິງພີ່ນ້ອງ. ນີ້ ນ້ອງໆເພິ່ນກຳລັງຂ້າມມາ. ໂອ້ຍ ບັນຍາກາດ ປາດໂທ້ ສວຍມາກ. ເບິ່ງ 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 ພີ່ແຂກ ອອນແອນໜ້ອຍ. ດຽວເຮົາ ບໍ່ຕຽງຂໍອະນຸຍາດ ຂໍໂຕໄປກາບພະທາດກ່ອນເນາະ ກາບພະທາດເກດແກ້ວ. ນີ້ບໍ່ທີ່ເພິ່ນເອີ້ນວ່າສາຍແນນ ຢູ່ຄົນລະແດນ ຍັງໄດ້ມາເປັນແຟນກັນ. ພີ່ເປັນໜຸ່ມໄທ ຂ້າມຟາກຈາກເມືອງບຶງການ ຫອບໃຈສົງສານ ຂຶ້ນທາງປາກສັນທານີ. ນີ້ຄືໂຕອົງພະທາດເກດແກ້ວພີ່ນ້ອງ ເຊິ່ງເປັນພະທາດທີ່ສັກສິດທີ່ຊາວບ້ານຢູ່ໃນຂົງເຂດນີ້ເພິ່ນເຄົາລົບ ແລະ ນັບຖືເປັນຢ່າງສູງເນາະ. ກໍຄືບ່າວແຕງຄຳກະໄດ້ເຂົ້າມາຮັບຮູ້ກ່ຽວກັບພະທາດນີ້ກະດົນເຕີບແລ້ວເນາະ ທີ່ເຂົ້າມາບູຊາພະທາດເກດແກ້ວແຫ່ງນີ້ເນາະ. ຕອນນັ້ນບ່າວຕຽງມາກະລະດົມທຶນເນາະ ລະດົມທຶນມາເຮັດອາລາມ. ເອົ້າ ລືມເບິ່ງ ໂດຍ ອາລາມເກົ່າ ເຈົ້າມ້າງແລ້ວ. ເອີ ໃຫຍ່ຂຶ້ນມາໃໝ່. ນັ້ນແຫຼະ ນັ້ນແຫຼະ ຕອນນັ້ນບ່າວຕຽງເອົາທຶນມາປະມານ 10 ກວ່າລ້ານແຫຼະພີ່ນ້ອງ ເອົາມາເຮັດນີ້ມາຊ່ອຍເພິ່ນເນາະ ມາຊ່ອຍເພິ່ນ ກໍຄືມີທຶນຢູ່ປະມານ 10 ກວ່າລ້ານກີບເນາະ ທີ່ວ່າມາຖວາຍໃນການເຮັດອາລາມແຫ່ງນີ້ເນາະ. ທີ່ຈິງອາລາມນີ້ກະຍັງບໍ່ທັນແລ້ວເນາະ ນ້ອງຄຳແກ້ວເນາະ ຍັງບໍ່ທັນແລ້ວຢູ່. ກະເຊີນຊວນນັ້ນແຫຼະ ທ່ານໃດທີ່ຍັງຢາກຈະອຸປະໂມທະນາ ຫຼືວ່າຢາກປະກອບສ່ວນພັດທະນາເນາະ ວັດວາອາຮາມບ້ານນາຮີເນາະ. ໃນປີຜ່ານໆມາ ບ່າວຕຽງກະເຄີຍຊ່ອຍເຮັດສະພານ ຂົວເນາະ ຂົວມັນພັງໄປເນາະ. ທີ່ຈິງນ້ອງຄຳແກ້ວກະບໍ່ຄ່ອຍໄດ້ຢູ່ບ້ານ ເພິ່ນກະໄປ ເອື້ອຍຫັ້ນໄປຢູ່ບ້ານສາມີຮຽບຮ້ອຍແມ່ນບໍ່? ເອີ ແຕ່ງງານໄປແລ້ວພີ່ນ້ອງ. ມາເຫັນນ້ອງຄຳແກ້ວຕັ້ງແຕ່ໜ້າຈະອາຍຸ 13 ຕອນນັ້ນ 13 ປີເນາະ. ຟັນຟືນ ປອກ ປອກ ປອກ. ແລ້ວເຮືອນຫຼັງນັ້ນນີ້ນ້ອງ ເຮືອນຖັດເຮືອນນ້ອງໄປຫັ້ນນະ ເຮືອນໂຊນເບິ່ງນັ້ນນະ ຄືວ່າມີນ້ອງອີ່ຫຍັງອີກ? ອໍ ນ້ອງແຊ ນ້ອງແຊ. ແມ່ນ. ຍັງຮຽນບໍ່ ຫຼືວ່າ ອອກແລ້ວ? ອອກແລ້ວ. ເພາະວ່າຕອນນັ້ນນະ ອ້າຍໄປຫາຄຳແກ້ວ ແລ້ວກໍໄປຫາອັນນ້ອງແຊເນາະ ເຮືອນພໍ່ເພິ່ນ ເພິ່ນກໍອາດຈະປີ້ງໜູປີ້ງຫຍັງໃຫ້ອ້າຍກິນຢູ່. ເພິ່ນຍັງຢູ່ບ້ານບໍ່? ຢູ່ເຮືອນຢູ່ເນາະ. ແມ່ນ ມາພ້ອມກັນ. ອໍ ໄປເຮັດວຽກນຳກັນ? ບໍ່ ເຮັດຄົນລະບ່ອນ. ເຮັດຄົນລະບ່ອນ ແຕ່ໄປພ້ອມກັນ. ຊິໄປນີ້ກໍໄປນຳກັນອີກແມ່ນບໍ່? ບາງທີກໍບໍ່ໄດ້ໄປພ້ອມກັນ. ແຕ່ວ່ານ້ອງຄຳແກ້ວນີ້ຕ້ອງໄປແນ່ນອນເນາະ. ເຮັດວຽກຢູ່ວຽງ ເຮັດຫຍັງນ້ອງ? ເອົານ້ອງ. ອໍ ເປັນແມ່ບ້ານ. ເປັນແມ່ບ້ານ. ກໍໂອເຄຢູ່ບໍ່? ໂອເຄເນາະ. ເອົາ ອັນນີ້ອ້າຍກໍຂອບໃຈນ້ອງຄຳແກ້ວເດີ ຂອບໃຈຫຼາຍໆ. ຂໍໃຫ້ປະສົບຜົນສຳເລັດ ຂໍໃຫ້ເຈົ້ານາຍຮັກເຈົ້ານາຍແພງ ຂໍໃຫ້ເງິນດຳຄຳເດືອນຂຶ້ນເລື້ອຍໆ. ເອົາບໍ່? ໄປຊັ້ນນະ ໄປ ໄປ. ໃຫ້ນ້ອງຄຳແກ້ວພາພີ່ອັນແນ່ເນາະ ອັນແນ່ອອນທົວ ພາພີ່ເພິ່ນໄປເລີຍ. ດຽວເຮົາກະຊິຊົມທາງນີ້ກ່ອນຈັກໜ້ອຍພີ່ນ້ອງ ດຽວໄປເບິ່ງວ່າຈຸດທີ່ເຮົາໄດ້ລະດົມທຶນມາຊ່ອຍ ກະຈຸດນີ້ພີ່ແຂກ ບ່າວຕຽງກະໄດ້ພາຜູ້ຫຼັກຜູ້ໃຫຍ່ມາກະຫຼາຍຄັ້ງເນາະ ຫຼາຍຄັ້ງ ທັງ USA ແດ່ ກະເທື່ອລະ 100 ໂດລາກະມີ ກະມາຊ່ອຍກັນເຮັດກັນສ້າງ. ແຕ່ວັດນີ້ນີ້ບໍ່ມີຍາຄູຢູ່ເນາະພີ່ນ້ອງ. ໃນມື້ເທດສະການ ຫຼືວ່າມື້ບຸນຫໍ່ເຂົ້າ ມື້ບຸນອອກພັນສາ ຫຼືວ່າມື້ບຸນເຂົ້າພັນສາແບບຊີ້ນະ ເພິ່ນກະຈະມີຍາຄູຢູ່ອ້ອມໆນີ້ແຫຼະ ເພິ່ນກະຈະພາກັນມາເຮັດບຸນຢູ່ວັດແຫ່ງນີ້ເນາະ. ແລ້ວກະອາຮາມເກົ່າເພິ່ນແຕ່ກ່ອນຕັ້ງຢູ່ນີ້ ແລ້ວເພິ່ນກະມ້າງຮຽບຮ້ອຍລະ ເພາະວ່າຢູ່ຈຸດນີ້ມີພະທາດທີ່ສັກສິດ ກໍຄືພະທາດເກດແກ້ວເນາະ ເກດແກ້ວ. ເອົາໄປເຮັດຫຍັງ? ໂອ້ຍ ເຊົາບໍ່ໄດ້ບໍ່ຢາສູບ? ເປັນຫຍັງ? ຢ່າບໍ່ໄດ້ ມັນໄດ້ນະ. ແຕ່ຂາດມື້ໜຶ່ງມັນເປັນແນວໃດ? ນອນເບິດມື້ເລີຍ. ເອົາແບບຊີ້ເດີ ອ້າຍເອົາໃຫ້ໃນເທື່ອນີ້ເດີ ເທື່ອນີ້ອ້າຍເອົາໃຫ້ ແຕ່ວ່ານ້ອງຕ້ອງບໍ່ສູບຫຼາຍເນາະ ໃຫ້ຄ່ອຍຂະຫຍັບອອກເດີນ້ອງເດີ. ດຽວນີ້ສູບມື້ລະຈັກກອກ? ສີ່ຫ້າກອກ ໃຫ້ຫຼຸດລົງມື້ລະກອກ. ມື້ນີ້ຫ້າ ມື້ອື່ນສີ່ ອາທິດໜ້າໃຫ້ເຫຼືອສາມ ອາທິດໜ້າໃຫ້ເຫຼືອສອງ ເດືອນຕໍ່ໄປໃຫ້ເຫຼືອໜຶ່ງ ໃຫ້ເຫຼືອໜຶ່ງໄປຈົນປີໜຶ່ງ ລະລອງເຊົາເບິ່ງ ລອງເຊົາເບິ່ງ. 2 ເດືອນສູບເທື່ອໜຶ່ງ ຖ້າມັນໄດ້ ແລ້ວກະມັນຊິປະຢັດເງິນເດີ ນ້ອງຊິບໍ່ໄດ້ມາຂໍອ້າຍອີກ ນ້ອງຊິໄດ້ປະຢັດຕື່ມ. ອັນນີ້ອ້າຍເອົາໃຫ້ ແຕ່ວ່າບໍ່ແມ່ນສົ່ງເສີມໃຫ້ນ້ອງສູບ ແຕ່ອ້າຍຊິບອກນ້ອງວ່າໃຫ້ລົດລະເລີກ ເພື່ອນ້ອງຈະໄດ້ເຊບເງິນ ແລ້ວກະໄປຊື້ແນວທີ່ມັນຈຳເປັນກັບໂຕນ້ອງ. ເຂົ້າໃຈບໍ່? ຢາສູບມັນບໍ່ດີຕໍ່ສຸຂະພາບ ແລ້ວກະມັນບໍ່ໄດ້ຊ່ອຍຫຍັງເຮົາເລີຍເດີນ້ອງເດີ. ອ້າຍໃຫ້ໃນຄັ້ງນີ້ບໍ່ແມ່ນສົ່ງເສີມນ້ອງສູບ ແຕ່ວ່າບອກນ້ອງວ່າໄປສູບແລ້ວເບົາລົງເນາະ. ຕາມນັ້ນເດີ ສັນຍາກັບອ້າຍເດີ. ມາ ສັນຍາ ສັນຍາກັບອ້າຍ ມາເທື່ອໜ້າໃຫ້ມັນລົດລົງເນາະ. ຂໍໄປເຮັດແນວອື່ນນີ້ອ້າຍບໍ່ວ່າເລີຍ ຊື້ຢາສູບນີ້ອ້າຍບໍ່ຢາກໃຫ້ປານໃດ ແຕ່ລອບນີ້ອ້າຍໃຫ້ເດີ. ເທື່ອໜ້າຫ້າມໄດ້ຍິນວ່າຂໍໄປຊື້ຢາສູບ ເຮັດແນວອື່ນໂອເຄເນາະ. ຂອບໃຈເດີ. ເດີນ້ອງເດີ ພະຍາຍາມລົດລະເລີກ. ອ້າຍນີ້ບໍ່ໄດ້ສູບມາຕັ້ງແຕ່ເກີດເລີຍ ເນາະ. ຕອນນັ້ນອ້າຍຕຽງຄຳບໍ່ມາເດີ ຕອນແຕ່ຂ້ອຍເຕະບານ. ເອົາໄວ້ໂອກາດໜ້າ. ໄປ ດຽວເຮົາໄປຫາທີມງານກ່ອນພີ່ນ້ອງ ໄປຫາທີມງານກ່ອນ. ກະໃຫ້ນ້ອງໆ ແຕ່ບໍ່ໄດ້ສົ່ງເສີມໃຫ້ສູບຢາໃດພີ່ນ້ອງເອີຍ. ທີ່ໃຫ້ນ້ອງກໍຄືອີ່ຕົນ ແຕ່ວ່າໃຫ້ລົດລະເລີກເນາະ. ຢາສູບບໍ່ມີຫຍັງດີດອກ ມີແຕ່ທຳລາຍຮ່າງກາຍເຮົາ ເຮັດໃຫ້ເຮົາຫຼາຍຢ່າງລະ ເປັນໂລກຫຼາຍຢ່າງ. ດຽວເຮົາໄປຫາທີມງານເຮົາກ່ອນ.